ଆସୁଛି। ହଉଛି ତାକୁ ବନ୍ଦ କରିଦେ। ମୋ ମନର ପୁରା କିଛି ହଉଛି। ମୋ ପାଇଁ ନା ଆଉ କାହା ପାଇଁ କିଲୋ? କେବଳ ତମ ପାଇଁ। ମାରିଦେଲା ଲୋ ମୋ ସୁକୁ କିଲୋ। ଆଇ ଲଭ୍ ୟୁ। ସେ ଶୁଣା ଟେକନ ମହାନ୍ତି ଏଟାକୁ ଆଉ ଆସୁନି ତ? ଆସୁନି କଣ ବା? ଡେଲି 4-5 ଥର ଆସୁଛି। ଭାଗ୍ୟ ଭଲ ଏ କବାଟଟା ଅଛି ବୋଲି ମୁଁ ରକ୍ଷା ପାଇଯାଉଛି, ନହେଲେ ମତେ ମାରି ଦେଇଥାନ୍ତା। ଆବେ ଶୁଣା କୋଉ ଶଳାର ଏତେ ସାହସ ବେ ମୋ ସୁକୁକୁ ହଇରାଣ କରିବ? ଶଳାର ମୁଣ୍ଡ ଖାଟି ଗାଣ୍ଡୁ ବୁଲ ସହିତ ଘୁଣ୍ଟି ଦେବି। ସେ ମତେ ଚିହ୍ନିବ। ଏତେ ଆଉ ଗରମ ହଉନି ମ, ନହେଲେ ଫାଟିଯିବ। ତମେ ଏଠି କାହିଁକି ଆସ ସିଧା ସିଧା କହୁନ? ଆଲୋ ସୁକୁ ମତେ ସେଇ କଥା କହୁଛୁ? ଆରେ ତତେ ନ ଦେଖିଲେ ମୁଁ ବଞ୍ଚି ପାରେନି ଲୋ। ତୁ ଲଙ୍କା ହେଲେ ମୁଁ ଲୁଣ, ତୁ ଫୁଟଣ ହେଲେ ମୁଁ ତେଲ, ତୁ ମୋ ଶାଗ ହେଲେ ମୁଁ ମସଲା। ଲିକା ଭାଇ ଆଇ ଲଭ୍ ୟୁ। ତୋ ବିନା ମୁଁ କାହାଣୀ ଅଧା, ତୋ ଗୁଣାର ତୁଳସୀ ମୁଁ। ତୋ ହାତ ଖୋଲି ଦେଲେ ତୁଇ ତୁ। ଓ ଡାର୍ଲିଂ चुलु बुली चेहरा तर कोला मते बाइया, खोटा मीठा प्रेम रे तर लागे भारी बड़िया। गुलु गुलु चेहरा तर कोला मते बाइया, खोटा मीठा प्रेम रे तर कोला मते बाइया। तोर पाई कोई परुमी सारा राती, धक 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 हुए माथा। करिबी हौले हौले रंगवती, धक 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 हुए माथाती। तोते गेल करिबी हौले हौले रंगवती। गुलु गुलु चेहरा तर कोला मते बाइया, खोटा मीठा प्रेम रे तर लागे भारी बड़िया। गुलु गुलु चेहरा तर कोला मते बाइया, खोटा प्रेम रे लागे भारी बड़िया, लागे भारी बड़िया। गुलुर गुलुर पाउती किनी देवी, गुलुर गुलुर पाउती किनी देवी। रानी करी देवी रानी, मन को मोर तोते देई देवी। ओ मन को मोर तोते देई देवी। चुलु बुली नखरा तर, चुलु बुली नखरा तर गोला मते खाइला। चुमा गोटे देता मते हेई देवी रंगीला। चुलु बुली चेहरा तर, चुलु बुली नखरा तर कोला मते खाइला। चुमा गोटे देता मते हेई देवी रंगीला। छुई देले तोर देवता मोर ताय साथी, धक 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 हुए माथाती। मते गेल करिबी हौले हौले रंगवती, धक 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 हुए माथाती। मते गेल
କରିବି ହଉଲେ ହଉଲେ ରଙ୍ଗବତୀ ମତେ ଗେଲ କରିବି ହଉଲେ ହଉଲେ ରଙ୍ଗବତୀ सुकुटी गेला आलो ए सुकुटी मु आसी जाईची तो रसिकिया टेक्नो महांती तू पूरा कहिथिलु मो सहित बाहा हेबाकू मु पूरा रेडी रे आसीची आलो ए सुकुटी आ कपाट खोलिउ ना मु भांगी এই দেখিলো সে বুড়া ষণ্ড পৌঁছি গলানি এবে আমি কোন করিবা মতে শাড়ি কোনা গোটে দেলু আরে সুকুটি তুই কোন করছুলো এতে লেট করছু आ कपाट खोलिउ ना मु भांगी তো বাড়ি পড়ে দেই সাইড মারিকে পড়া ए सुकु माय डार्लिंग कपाट खोलिउ ना मु भांगी आ जल्दी खोले ए सुकुटी कपाट खोले खोले जल्दी खोले सुकुटी माय डार्लिंग যাউছি যাউছি आ जल्दी कपाट खोल आलो सुकुटी भल लगुच आलो ए सुकुटी तोर कपाट खोलिवार काहे लेट कलु তুমি ভারি দুষ্ট কলি দেব সঙ্গে সঙ্গে পশি যাব আলো এ ମୁଁ ଡେରି কলি না आलो ए सुकुटी সেইটা হেলা মোর গুটে খরাপ অভ্যাস যেমিতি কপাট খলিব মু সেমিতি পশি যি সেইটা মোর গুটে অভ্যাস সুকুটি আলো এ সুকুটি সুকুটি গিলা এইটি বেশি রাগি যাইছ মু এতে কষ্ট করি আসছি তোমাকে বাহা হেবি মো দুইটা গালরে দুইটা চুম্মা মার
ଆସ ମୋ ଦେହକୁ ପୁରା ଥଣ୍ଡା କରିଦିଅ। ଆସ ଶୁକୁଟି ଆସ ଆସ। ତମେ ଆଖି ବନ୍ଦ କର, ମୁଁ ମୁଁ ଯାଉଛି। ଆଖି ବନ୍ଦ କରିଦେଲି। ଆସ ଶୁକୁଟି ମୋ ଗାଲରେ ଦୁଇଟା ଚୁମା ମାରୋ। ଆଲୋ ଏ ଶୁକୁଟି ଶୁକୁଟି କି ଲହ ତୋର କେବେଠୁ ନିଶ ଦାଢ଼ି ଉଠିଲାଣି? ଆଗରୁ ତ ନିଶ ଦାଢ଼ି ନଥିଲା। ତ ଚୁମା ମାରିଲାଠୁ ମୋ କାଣ୍ଟା କାଣ୍ଟା ଭଳିଆ ଲାଗିଲା। ସେମିତି କହିଲେ ମୁଁ କାନ୍ଦିବି। କାନ୍ଦେ ନା ଲୋ କାନ୍ଦେ ନା। ମୁଁ ତତେ ଗୋଟେ ଚୁମା ଦେବି, ତାପରେ ତୁ କାନ୍ଦିବାଟା ବନ୍ଦ କରିବୁ। ଆମ ଶୁକୁଟି তুই কেবে କଣ ଦେଖିକି ଚିଲି ପାରୁନୁ? ଚତମା ଲାଗିକି ଦେଖବେ। ଏବେ ଶୋଆ ଲିଙ୍ଗା ତୁ ଏଇଠି କାହିଁକି ଆସିଛୁ ବେ? ତୁ ଯୋଉଥିପାଇଁ ଆସିଛୁ ମୁଁ ବି ସେଇଥିପାଇଁ ଆସିବେ। ଆବେ ଶୋଆ ମୁଁ ଶୁକୁଟି ଜାଗାରେ ତୁ ଶୋଳା ଶୁକୁଟା ହେଇ ଆସିଛୁ ଏଇଠି। ଏବେ ଶୋଳା ଲିଙ୍ଗା ଶୋଳା ମୁଁ ଏମିତି ପ୍ରେମ କରି ତାକୁ ମୁଁ ଏତେ କଷ୍ଟରେ ମୁଁ ପଠାଇଥିଲି। ତୁ ଶୋଳା ଏଠି ମାଟି ବସିଲୁ କି ବେ? ଆଲୋ ଏବେ ଶୋଳା ଲିଙ୍ଗା ତ ଝାଲ ଏମିତି ଛଡ଼େଇ ଆଉ ଜୀବନରେ ତୋର ଏମିତି ଝାଲ ହାରିବନି। ଆଉ ଶୁକୁଟି ଜାଗାରେ ମୁଁ ତାକୁ କେତେ କଷ୍ଟରେ ମୁଁ ବାହା ହେବି ବୋଲି ମୁଁ ବ୍ରାହ୍ମଣ ରେଡି କରିଛି, କେତେ ଟଙ୍କା ଖର୍ଚ୍ଚ କରିଛି। ଶଳା ତୁ ଆସି ଏଠି ଇଣ୍ଟ୍ରି ମାରିଛୁ। ଦେଖିଲ ସୁକୋଜି ସହିତ ଉପର ବେଳାରେ ଗୁପ୍ତ ଅବସରେ ପୁରପୁସ ହେଇଯିବ ନା? ଆବେ ଲିଙ୍ଗା ତ ଗୁପ୍ତା ବସକୁ ଡାଇରେକ୍ଟ ମୁଁ ପଞ୍ଚର କରିବେ। ମୋ ଶୁକୁଟିକୁ କେମିତି ନେବୁ ମୁଁ ଶଳା ଦେଖିବି ବେ। କଣ ବେ ମତେ ବୁଝାଇ ବୁଝି ଭାବୁଛୁ କୁବେ? ତ ହାଉ ଗୋଟେ ଗୋଳକୁ କେମ୍ପା ନ କରିଛି ତାହେଲେ ମତେ ଚିହ୍ନିବୁ ବେ। ଏବେ ତୋର ଶକ୍ତି କେତେ ମୋର ଶକ୍ତି କେତେ? ଶୁକୁଟିକି ନେବା ଆଗରୁ ମୋ ସହିତ ଯୁଦ୍ଧ କରିବାକୁ ପଡିବ ବେ। ତ ହାଉ ଗୋଟେ ଗୋଡ଼ ଭଙ୍କା ହେଇଛି ବେ। ଆବେ ତ ଆଉ ଗୋଟେ ଗୋଡ଼କୁ ଭଙ୍କା ନ କରିଛି ତାହେଲେ ମତେ ଚିହ୍ନିବୁ ବେ ଟେକନ ମହାନ୍ତି। ଆଜି ଶଳା ଲିଙ୍ଗାକୁ ତ ନିଶକୁ ଏମିତି କାଟି ତତେ କିଏ ଚିହ୍ନି ପାରିବେନି ରେ। ତୋର ବେ ସେ ଚୁଟିଟା ମୁଁ ନ କାଟିଛି ତାହେଲେ ମୁଁ ନୁହେଁ ବେ, ଲିଙ୍ଗା ନୁହେଁ। ତାହେଲେ ରେଡି হবে? ରେଡି ହବେ? ମୁଁ ବି ରେଡି ହଉଛି। କେମିତି ଭାବୁଛି ରେଡି ହବେ?
ଯେମିତି କହିଲୁ ଶଳା ମୋ ଗୋଡ଼କୁ ପୁରା ମୋଡ଼ିଦେଲୁ ବେ। ମୁଁ ଶଳାକୁ ଛାଡ଼ିବିନି। ମୁଁ ବି କମ୍ ଲୋକ ନୁହେଁ ହେବେ ଭବାନୀ ଶଙ୍କର ମନ୍ତ୍ରୀର ପିଏ। ମୁଁ ଛାଡ଼ିବିନି ବେ ତତେ। ତାର ପିଏ ଆସୁଛି ବେ ଶଳା ଲିଙ୍ଗା। ମୁଁ ଛାଡ଼ିବିନି।